በስመ አብ ወወልድ ወመንፈስ ቅዱስ አሐዱ አምላክ። መልእክተ ጳውሎስ ቀዳማዊ ኀበ ጢሞቴዎስ ምዕራፍ 1። እምጳውሎስ ሐዋርያሁ ለእግዚእነ ኢየሱስ ክርስቶስ በትእዛዘ እግዚአብሔር መድኃኒነ ወኢየሱስ ክርስቶስ ተስፋነ ለጢሞቴዎስ ወልድየ ዘአፈቅር በሃይማኖት። ሰላም ለከ ወሣህል ወጸጋሁ ለእግዚአብሔር አቡነ ወእግዚእነ ኢየሱስ ክርስቶስ እስመ አስተብቋዕኩከ ትንበር ኤፌሶን አመ አሐውር መቄዶንያ ከመ ትገሥጾሙ ከመ ኢያምጽኡ ካልአ ትምህርተ ወኢያምጽኡ መሃድምተ ወዛውዓ ነገር ዘይፈጥሩ በዘያስሕቱ ወያመጽኡ ተኀሥሦ ወየኀድጉ ሕገ እግዚአብሔር ዘሃይማኖት። ወማኅለቅቱሰ ለትእዛዝ ተፋቅሮ በንጹሕ ልብ ወበሠናይ ግዕዝ ወሃይማኖት ዘአልቦ ኑፋቄ። እስመ ቦ እለ አውከኩ ወገብኡ ውስተ ነገረ ከንቱ ወእንዘ ይፈቅዱ መምህራነ ይኩኑ ኢየአምሩ ዘለሊሆሙ ይነብቡ። ነአምር ከመ ሠናይ ውእቱ ኦሪት ለዘይገብሮ በሕጉ ወነአምር ዘኒ ከመ አኮ ለጻድቃን ዘይሠራዕ ሕግ ዘእንበለ ለኃጥኣን ወለጽልሕዋን ወለዝሉፋን ወለውፁኣን እምጽድቅ ወለርኩሳነ ልብ ወቀተልተ አበዊሆሙ ወእሞሙ ወቀተልተ አዝማዲሆሙ ወቀተልተ ነፍስ ዘማውያን ወእለ የሐውሩ ኀበ ብእሲተ ብእሲ ሰረቅተ ሰብእ ሐሳውያን ወእለ ይምሕሉ በሐሰት። ወቦ ባዕድኒ ዓዲ በዘይትቃወምዋ ለትምህርተ ሕይወት ዘወንጌለ ስብሐቲሁ ለብፁዕ እግዚአብሔር ዘአነ ተአመንኩ ቦቱ አአኵቶ ለዘተአመነኒ ወአጽንዓኒ በክርስቶስ ኢየሱስ እግዚእነ። እስመ ምእመነ ረሰየኒ ለመልእክቱ እንዘ ቀዲሙ ጸራፊ አነ ወሰዳዲ ወጸላኢ ወባሕቱ ተሣሃለኒ እስመ በኢያእምሮ ገበርኩ በኢአሚን ወፈድፈደ ጸጋሁ ለእግዚአብሔር በላዕሌየ ወሃይማኖቱ ወፍቅሩ ለኢየሱስ ክርስቶስ እግዚእነ እሙን ነገሩ ወርቱዕ ይትወከፍዎ በኵሉ። እስመ ኢየሱስ ክርስቶስ መጽአ ውስተ ዓለም ከመ ያድኅኖሙ ለኃጥኣን ዘአነ ቀዳሚሆሙ ወባሕቱ ተሣሃለኒ ከመ ያርኢ ተአምራቲሁ በላዕሌየ ኢየሱስ ክርስቶስ በብዝኀ ትዕግሥቱ ወእኩኖሙ አርአያ ለእለ የአምኑ ቦቱ ለሕይወት ዘለዓለም። ንጉሥ ዘለዓለም ዘኢይመውት ወኢያስተርኢ አምላክ ባሕቲቱ ዘሎቱ ክብር ወስብሐት ለዓለመ ዓለም አሜን። ዘንተ ትእዛዘ አማኅፀንኩከ ኦ ወልድየ ጢሞቴዎስ በከመ ተነብዮ ዘላዕሌከ ከመ ትጽናዕ በኵሉ ገድል ሠናይ እንዘ ብከ ሃይማኖት ወሠናይ ግዕዝ። እስመ ሀለዉ እለ አውከኩ እምሃይማኖት ወተሰብሩሂ እለ ሄሜኔዎስ ወእለ እስክንድሮስ እለ መጠውክዎሙ ለሰይጣን ይትኰነኑ ኢይልመዱ ጸሪፈ።